ຫ້ອງໄຟຟ້າ. ເວົ້າອີ່ຫຼີ ບັກທຸນນະ ຈະຂາຍເທົ່າໃດໝົດນະ? ມີຫຼາຍປານໃດຫັ້ນນະ? ເອົາ ຖາມເບິ່ງກ່ອນ ລາຄາເທົ່າໃດບັກທຸນຫະ? ເບິດນີ້ນະ ໜັງສະຕິກເຈົ້າ. ເບິດນີ້ຊິເອົາໄປຂາຍຕໍ່ວ່າຊັ້ນເຖາະ ຄັນໄດ້ໄປຂາຍຕໍ່ກໍຊິຫຼຸດລາຄາໃຫ້. ເທົ່າໃດໝົດນະ? ຄັນວ່າເຈົ້າເອົາໄປຂາຍອັນລະລ້ານກໍໄດ້ ຫຼືອັນລະ 10000 ບາດ ຄັນຈິງໆແລ້ວເອົາໄປຂາຍ ຂ້ອຍກໍພໍປິດງານນີ້ ຂ້ອຍກໍຢາກປິດເນາະ ແບບຖະໜົນແບບອີຊູຊູດີແມັກຄັນໜຶ່ງ ແບບໄດ້ ເຂົາກໍແລ້ວແຕ່ຄວາມຮູ້ໃຜມັນ ມັນເກີນແລ້ວ ເຂົາກໍເອົາມາໃຫ້ຕິປະເທດໄທ. ບໍ່ໝົດ ໝົດ ອຸດສ່າລ້ຽງໄວ້ ອຸດສ່າຍື່ນແຂນຮັບເທີປະເທດໄທ ປະເທດນ້ອງວ່າ. ສະບາຍດີ ຫຼືວ່າສະຫວັດດີ FC ຝັ່ງໄທຝັ່ງລາວ ຫຼືວ່າຕ່າງປະເທດ ກໍຍິນດີເຂົ້າສູ່ຊ່ອງບ່າວໜອມພາມ່ວນອີກແລ້ວພີ່ນ້ອງ. ມື້ນີ້ບັງເອີນຂີ່ລົດໄປຕາມທາງ ເຈີຄົນຜູ້ຊາຍຄົນໜຶ່ງພີ່ນ້ອງ ນັ່ງຂາຍໜັງສະຕິກ ຫຼືວ່າໝາກກະທຸນພີ່ນ້ອງ ບໍ່ຮູ້ເຂົາຂາຍຫຼາຍຢ່າງສາລະພັດພີ່ນ້ອງ ເລີຍໄປແວະໄປທັກທາຍເພິ່ນຈັກໜ້ອຍພີ່ນ້ອງ ວ່າເພິ່ນມີຫຍັງແດ່ຂາຍພີ່ນ້ອງ. ຄົນແບບວ່າບໍ່ເຕັມຮ້ອຍ ຫຼືວ່າເກີນຮ້ອຍພີ່ນ້ອງ ໄປເບິ່ງໄປຊົມວ່າຄົນນີ້ເປັນໃຜພີ່ນ້ອງ ເພິ່ນເຮັດຫຍັງຢູ່ ເຫັນນັ່ງຢູ່ໃນຕະຫຼາດນັດ ຫຼືວ່າຕະຫຼາດແລງ ແຕ່ບໍ່ແມ່ນຕະຫຼາດນັດ ມື້ນີ້ເປັນວັນຢຸດຕະຫຼາດແທ້ ເຂົາມານັ່ງຂາຍອີ່ຫຍັງກໍບໍ່ຮູ້ພີ່ນ້ອງ. ໄປ ບໍ່ຕ້ອງຊັກຊ້າເສຍເວລາ ເຮົາຕ້ອງໄປເບິ່ງໄປຊົມ ໄປຖາມຂ່າວຖາມຂ່າວວ່າເພິ່ນເຮັດຫຍັງຢູ່ພີ່ນ້ອງ. ພຸ້ນເພິ່ນນັ່ງຢູ່ພຸ້ນພີ່ນ້ອງ ໄປທັກທາຍເພິ່ນຈັກໜ້ອຍພີ່ນ້ອງ ໄປເລີຍ. ອັນນີ້ ກາບແຜ່ນຜ້ານີ້. ເອົ້າ ແບບສະເໝືອນແຜ່ນຜ້າເລີຍ. ເອົາໄປເຮັດຫຍັງເຕົານະ ກາບອັນນະ? ນີ້ ອັນນີ້ກໍມຸ້ງ ມຸ້ງແຜ່ນຜ້ານີ້. ເຈົ້າມາແຕ່ໃສນີ້? ເຈົ້າມາແຕ່ໃສນີ້? ມາແຕ່ເຮືອນບໍ່? ຫິວເຂົ້າມາແຕ່ພຸ້ນ ມາແຕ່ ຫິວເຂົ້າ ມາແຕ່ພັນ ໄປກິນເຂົ້າທ່ຽງເຮົາບໍ່? ບໍ່ ເຮົາກໍໄປແລ້ວ ຂຶ້ນລົດນຳເຮົາເລີຍໄປ. ບໍ່ໄດ້ ເຮົາຊິໄປນັ້ນ ມັນຊິໄປນັ້ນ. ບໍ່ ຂີ່ລົດເມືອນຳເຮົານີ້ກໍໄດ້. ບໍ່ ມັນ ເຮົາມາແຕ່ນີ້ ມາແຕ່ຫ້ອງແຜ່ນຜ້າ. ເວົ້າອີ່ຫຼີ ບັກທຸນນະ ຈະຂາຍເທົ່າໃດໝົດນະ? ມີຫຼາຍປານໃດຫັ້ນນະ? ເອົາ ຖາມເບິ່ງກ່ອນ ລາຄາເທົ່າໃດບັກທຸນຫະ? ເບິດນີ້ນະ ໜັງສະຕິກເຈົ້າ. ເບິດນີ້ຊິເອົາໄປຂາຍຕໍ່ວ່າຊັ້ນເຖາະ ຄັນໄດ້ໄປຂາຍຕໍ່ກໍຊິຫຼຸດລາຄາໃຫ້. ເທົ່າໃດໝົດນະ? ຄັນວ່າເຈົ້າເອົາໄປຂາຍອັນລະລ້ານກໍໄດ້ ຫຼືອັນລະ 10000 ບາດ ຄັນຈິງໆແລ້ວເອົາໄປຂາຍ ຂ້ອຍກໍພໍປິດງານນີ້ ຂ້ອຍກໍຢາກປິດເນາະ ແບບຖະໜົນແບບອີຊູຊູດີແມັກຄັນໜຶ່ງ ແບບໄດ້ ເຂົາກໍແລ້ວແຕ່ຄວາມຮູ້ໃຜມັນ ມັນເກີນແລ້ວ ເຂົາກໍເອົາມາໃຫ້ຕິປະເທດໄທ. ບໍ່ໝົດ ໝົດ ອຸດສ່າລ້ຽງໄວ້ ອຸດສ່າຍື່ນແຂນຮັບເທີປະເທດໄທ ປະເທດນ້ອງ ວາງແຜນຜິດພາດ ຢ່າງຈະກິນຢ່າງຈະແດກປະເທດໄທ ລາວອີກ ມັນກໍໂງ່ເດ້ເນາະ ພື້ນທີ່ຄວາຍໄຖນາຕະເບີນແຍ່ ມັນກໍຄວາມຮູ້ໜ້ອຍເດ້ເນາະ ຂອງປະເທດທີ່ 10 ປາຍ ມັນກໍໂງ່ຕະເບີນ. ບໍ່ ແລ້ວຖ້າຂາຍເສັ້ນໜຶ່ງເທົ່າໃດ? ເສັ້ນໜຶ່ງ ເສັ້ນໜຶ່ງອະ ເສັ້ນໜຶ່ງ ເສັ້ນໜຶ່ງເທົ່າໃດ? ລາຄາເທົ່າໃດເສັ້ນໜຶ່ງ? ໂອ້ ບັກທຸນນະ ເສັ້ນໜຶ່ງເທົ່າໃດ? ໃຜຊິມາຊື້ນະ? ອ້າວ ເຮົາຖາມກໍເຮົາຢາກຊື້ແລ້ວວະ ເຮົາຢາກຊື້ມາຍິງງົວ ມາປົນມາຫຍັງ ຄັນເສັ້ນລະ 2 ລ້ານ ຫຼຸດໃຫ້ລ້ານໜຶ່ງ. ປໍ ເສັ້ນລະ 2 ລ້ານພຸ້ນນະ. ເອົາ ເວົ້າໄດ້ກໍພິລຶກ ເອົາເງິນມາແຕ່ໃສເປັນລ້ານເປັນແສນ? ຄັນບໍ່ມີກໍ ເສັ້ນລະ 10 ພັນບໍ່ຂາຍບໍ່? ມີລົດມີຫຍັງກໍຈຳກັນວ່າ 10 ພັນບໍ່ຂາຍແລ້ວ ນີ້ ຄັນອັນນີ້ຍັງ 50 ພັນ ເອົາ 30 ກໍໄດ້ນີ້ ແມັກໂອນີ້ໄປແຈກກິນແຊບໄດ້ ມີລອດຕາຍມາຍ້ອນ ຍັງຊິໄປເຮັດເອົາເອງ. ເອີ ພິລຶກແທ້ ນີ້ຄວາມຈິງນີ້. ໄປໆ ມາກິນເຂົ້າຢູ່ນາເຮົາໄປ. ບໍ່ ເຮົາລ້ຽງມື້ນີ້ໄປ ຊິຕົ້ມໄກ່ໄປ. ຮະ? ໄປ. ມີບໍ່ແອກ? ບໍ່ມີແລ້ວ ຊິລ້ຽງເຂົ້າລ້ຽງນ້ຳ ບໍ່ຈະມີແອກມີອັກນີ້. ມັນບໍ່ມີແອກ ມັນມີແອກບັດ ມັນມີແລ້ວເຮືອນມາກັງພຸ້ນໄປ. ເອີ ນັ້ນ ເອີ ນັ້ນແຫຼະ ຕົວນັ້ນ ເອີ ຕົວມັນອີກຕົວໜຶ່ງ ເອີ ນັ້ນ ເອີ ນັ້ນແຫຼະ ແລ້ວບັດນີ້ອັນ ຄັນວ່າທຽບວ່າອັນ ອັນນັ້ນນະ ຈັກກະຈັນນັ້ນຂາຍຊະ. ເອົາ ຂາຍ ຂາຍ 5000 ກໍໄດ້ລະວະ ໂຕຊຳ ນີ້ຊິໃຫ້ ນີ້ 10 ພັນຊິໃຫ້ເບິດ ເທິງອັນນີ້ເອົາໄປນຽນໃສ່ຕົວນີ້ນີ້ ເອີ ເອົາໄປ ອັນນີ້ ມາຫຍັງອັນນີ້ ເຮົາບໍ່ເຄີຍກິນ. ດອກອັນນີ້ ດອກອີຫຍັງ? ດອກພັນພ້າ ເຂົາມັນມີໂຕຄົນເຄີຍກິນນະ ໄປໃຫ້ ນີ້ ເວົ້າໄປແລ້ວ ງາມ ດອກອັນນີ້ ດອກ ລ້າງສະອາດ ດອກໝາກລິນຟ້າ. ໂອ້ຍ ເຮົາບໍ່ເຄີຍກິນ. ບໍ່ແມ່ນ ດອກແຜ່ນຟ້າ. ເອົາມາແຕ່ໃສ? ດອກແຜ່ນຟ້າ ເອົາມາຈາກແຜ່ນຟ້າຕົ້ນຕຳລັບເລີຍ ເອົາ ເພາະວ່າແຜ່ນດິນຕ່ຳແລ້ວ ຍັງຄວາມຮູ້ນ້ອຍ ຄວາມຮູ້ຕ່ຳ ຄ່າແຮງກໍລາຄາຖືກ ເຫັນໄໝ ພາສາເຂົາຂີດຈອກແຈກຈອກແຈກ ຄືພະເຈົ້າເປັນປະເທດແລກ ເຫັນໄໝ ເຂົາຕົວະຕະເບີນແຍ່ ເອີ ທີ່ຕາຍສັງເກດຫັ້ນ ລືມດູ ທີ່ລືມວ່າຕາຍ ເອີ ໜ້າຮູບແຜ່ນຟ້າ ລືມເບິ່ງ ລືມດູຕາຍ ຍັງບໍ່ເຖິງຂັ້ນຕອນຕອນນັ້ນ ທິດບົດລືມຕາຍ ສ່ຽວໜ້າຮູບແຜ່ນຟ້າ ບ້ານຄົວປາຫວາຍ ບ້ານນາຍຸງ ຝັງກະດູກຜີໄວ້ໃນເຮືອນກັນນະ ເຂົາເອົາຜົວໜ້າຮູບແຜ່ນຟ້າຝຣັ່ງນະ ໝໍນັ້ນເອົາໄປລອກລຽນແບບຜົວຝຣັ່ງນະ ເອີ ເພິ່ນຊິໄປເພິ່ງ ເອີ ໄປເພິ່ງໜ້ານີ້ ແລ້ວເພິ່ນ ເຂົາຕົວະຫຼອກໄປຊ່ອງນັ້ນ ເອີ ແລ້ວເຂົາເອົາເຈ້ຍກະດາດອັນ ຕິດໂລງ ເຈ້ຍກະດາດຕິດໂລງ ຜີປາກກະດິງ ຜີປາກກະດິງໜຶ່ງ ປະເທດລາວ ປາກກະດິງ ຜີປາກກະດິງສອງ ຢູ່ທີ່ເພິ່ນໄປຕັດກະດາດກະບຸງຄຸງຢູ່ ຜີປ່າຊ້າວັດດອນ ຢູ່ກຸງເທບ ບ່ອນໝໍປ້ານນັ້ນ ແຖວໆຄອງນັ້ນ. ນັ້ນແຫຼະ ຜີປາກກະດິງສອງ ມີແມ່ຍິງມາຂໍເງິນ. ບໍ່? ບຸງຄຸງຂໍກັບເຈົ້າຂອງຕົວຈິງ ຈິງໆ ເຂົາເຈົ້າຕັບເຈົ້າໂລກ ມັນຍິ້ມ ມັນໃສ່ເສື້ອຊາຍດ່ຽວມາໄງ. ບໍ່ ເຈົ້າບໍ່ໄດ້ຂາຍບໍ່ຕະຫຼາດ? ຜີນັ້ນແຫຼະ ຜີໂຕດຽວນັ້ນແຫຼະ. ມື້ໃດຕະຫຼາດນັດຢູ່ນີ້ ມື້ໃດ ວັນຫຍັງ? ຂ້ອຍບໍ່ໄດ້ມາ ຂ້ອຍກໍມາແຕ່ນັ້ນ ໄຟຂ້ອຍເບິດ ຂ້ອຍມາຊື້ລູກໄຟກໍຄູ່ລະ 10 ນັ້ນນີ້ ຢູ່ພຸ້ນເຂົາຂາຍຄູ່ເກົ້າ ມັນບໍ່ມີໄຟສ່ອງ. ບາດແລ້ວຄັນວ່ານັ້ນ ຂ້ອຍກໍໄດ້ປາ ຂ້ອຍກໍແວ່ໄປ ຂອງຂ້ອຍຍັງບໍ່ໄດ້ໄປ ຂ້ອຍມາຊື້ລູກໄຟເດ້ ລູກໄຟ. ເງິນໝົດແລ້ວ ເງິນຢູ່ຖຽງ ໄປເອົາຢູ່ຖຽງມາເດີ. ຮະ? ແວະໄປຢູ່ຖຽງນາເດີ. ມັນຖຽງນາ ບາງເທື່ອຂ້ອຍກໍໄປທາງນີ້ ຄັນນີ້ໄປພຸ້ນ ນາຂ້ອຍທາງພີ້ກໍມີເດ້ ນາສ່ວນຕົວຢູ່ພຸ້ນພີ້ ທາງບ້ານເຫຼົ່າພີ້ ເພື່ອຂ້ອຍໄປບ້ານໂນນຮັງ. ຄືນາຫຼາຍແທ້? ທາງແອກທາງພີ້ກໍມີເດ້ ພີ້ທາງແອກກໍມີນະ. ບໍ່ ຄືນາຫຼາຍແທ້? ມີໝູ່ຂ້ອຍຢູ່ພີ້ແຮງຄັກເດ້ ແອກຢູ່ພີ້ນະ. ນາຄືຫຼາຍແທ້? ນີ້ມັນເອົາຕົວນີ້ຂ້ອຍຂາຍໄດ້ ທາງບ້ານເຫຼົ່າ ທາງຫຍັງ ທາງບ້ານໂນນຮັງ ອ້າວ ໄປທາງບ້ານລານ. ບໍ່ ຂ້ອຍກໍແອກຢູ່ພີ້ອີກ. ຖ້າຂາຍເປັນເສັ້ນ ມັນເສັ້ນເທົ່າໃດ? ແຂ່ງກັບເຈົ້າ ແລ້ວແຕ່ນີ້. ເສັ້ນໜຶ່ງເທົ່າໃດຄັນຂາຍນີ້? ບາງເທື່ອຂ້ອຍຂາຍຖົງໜຶ່ງ ມັດໜຶ່ງພຸ້ນນີ້. ບໍ່ ອັນໜຶ່ງເທົ່າໃດເຈົ້າຂາຍຫະ? ອັນນີ້ນະ ອັນລະລ້ານ 2 ລ້ານນີ້ນະ 2 ລ້ານກີບ ແຕ່ຫຼຸດໃຫ້ກໍ ໂອ້ 10 ພັນ. 10 ພັນມັນບໍ່ໄດ້ ມັນທຳອອກມາຍາກແຜ່ນຟ້າ. ອີຫຍັງ ອີຫຍັງ ເຂົາເຮັດມາແລ້ວແລ້ວ. ນີ້ເໝົາເບິດນີ້ ຂ້ອຍເອົານຳມັນ 50 ເອົານຳ 2 ລ້ານກີບນີ້ ດຽວນີ້ 50 ພັນໄປ. ໂອ້ຍ ແຖມອັນໜຶ່ງໄດ້ຢູ່. ອັນໜຶ່ງ ເວົ້າເອົາໄດ້ກໍພິລຶກພິລ່ຳແທ້. ອັນນີ້ແຫຼະ ອັນໜຶ່ງກໍ 10 ພັນເຮີ້ຍ. ບໍ່ໄດ້ ນີ້ເຫັນບໍ່ນີ້ ໝາກກະທຸນໄທນີ້ ນີ້ທຽບກັບໝາກກະທຸນລາວນີ້. ຂາຍໄດ້ຂາຍຢູ່ບໍ່ ເຈົ້າເອົາໄປຫະ? ກໍພໍໄດ້ຂາຍຢູ່. ວ່າມື້ໜຶ່ງຈັກອັນ ມື້ໜຶ່ງຈັກເສັ້ນ? ມັນແລ້ວແຕ່ແບບວ່າມັນ ຄົນມີເງິນໝື່ນ ເຮົາຂາຍແບບມີແຕ່ລະບົບແບບແຟນຟ້າ ແບບຜ່ານຟ້າມາແລ້ວ ມັນມີແຕ່ສວຍໆງາມໆ ແບບຢູ່ນີ້ແຜ່ນດິນນີ້ເຂົາຄວາມຮູ້ຕ່ຳໝົດເລີຍ ເສຍໂງ່ກັນໝົດເລີຍນີ້ ມາຫຼອກກັນເລື້ອຍໆ ແລ້ວແບບຈະເອົາມາຕາຍໂດຍສະເພາະ ເພາະດູແລ້ວ ເພາະລືມຕາຍ ລືມທູຕາຍ ຍັງບໍ່ໄດ້ເຫັນວ່າເຂົາມາເອົາແຕ່ຊື່ອີຕອງບັກລວດ ແບບຊື່ພໍ່ຊື່ແມ່ເຮົານະ ຊື່ພວກຜູ້ຕາມກຸງເທບຕາມຫຍັງນີ້ນະ ເຂົາມາເອົາແຕ່ຊື່ ແລ້ວເຂົາໃສ່ໜ້າກາກຕົວນັ້ນມາໃສ່ຕົວນັ້ນ ແລ້ວເອົາຕົວນັ້ນມາຈູດຕາງ ແລ້ວຕົວນີ້ລະໄປເກີດນະ ແລ້ວເປັນ ນັ້ນແຫຼະ ແລ້ວບໍ່ໄດ້ບອກ ໄດ້ຈາກທີ່ສ່ວນບຸກຄົນເລີຍນີ້ ຖ້າບໍ່ມີລູກສາວລູກຊາຍ ເປັນເຈົ້າຊາຍມາ ມັນກໍບໍ່ຖືກຄົນສອງປະເພດ ມັນກໍໄປອີກແບບໜຶ່ງ ກໍຊິອາດຈະບໍ່ໄດ້ຄຸຍກັນຊ້ຳ ຈັ່ງຊີ້ນະ. ບໍ່? ຖ້າບິນໄປພຸ້ນ ມັນຂ້າມກະໂດດຕົວນັ້ນ ຖ້າເກີດເຫດທີ່ອະໄລນະ ທີ່ປະເທດມາເລເຊຍໃກ້ໆ ປະເທດແລກນັ້ນ ຕອນແລກວ່າຈະໄປຕົງຢູ່ໃນປະເທດທີໜຶ່ງທີສອງ. ບໍ່? ມັນກໍເລີຍໄປໄມ່ໄດ້ ເພາະມັນແຍ່ງກິນຍາດກັນແດກ ກໍເລີຍເອົາແຄ່ນີ້ພໍ ພໍບໍ່ໃຫ້ຕາຍຕາງ ແລ້ວກໍບໍ່ໃຫ້ຕາຍຕື່ມມາ. ເອົາບໍ່ຜູ້ສາວ? ມາປ້ອງກັນຕາຍ ບໍ່? ຕາຍຕື່ມ. ฉัນຍິນຂ່າວວ່າເອົາເມຍແລ້ວບໍ່? ຮະ? ฉัນຍິນຂ່າວວ່າເຈົ້າເອົາເມຍແລ້ວແມ່ນບໍ່? ເມຍ. ເອົາແລ້ວເມຍນະ ໃຊ່ເມຍເຈົ້າ? ເມຍຕອນຕາຍຍັງບໍ່ເຖິງຂັ້ນຕອນຕອນນັ້ນ ທິດບົດລືມຕາຍ ສ່ຽວໜ້າຮູບແຜ່ນຟ້າ ບ້ານຄົວປາຫວາຍ ບ້ານນາຍົງ ຝັງກະດູກຜີໄວ້ໃນເຮືອນກັນນະ ເຂົາເອົາຜົວໜ້າຮູບແຜ່ນຟ້າຝຣັ່ງນະ ໝໍນັ້ນເອົາໄປລອກລຽນແບບຜົວຝຣັ່ງນະ ເພິ່ນຈະໄປເພິ່ງ ໄປເພິ່ງໜ້ານີ້ ແລ້ວເພິ່ນ ເຂົາຕົວະຫຼອກໄປຊ່ອງນັ້ນ ແລ້ວເຂົາເອົາເຈ້ຍກະດາດອັນຕິດໂລງ ເຈ້ຍກະດາດຕິດໂລງ ຜີປາກກະດິງ ຜີປາກກະດິງໜຶ່ງ ປະເທດລາວ ປາກກະດິງ ຜີປາກກະດິງສອງ ຢູ່ທີ່ເພິ່ນໄປຕັດກະດາດກະບຸງຄຸງຢູ່ ຜີປ່າຊ້າວັດດອນ ຢູ່ກຸງເທບ ບ່ອນໝໍປ້ານນັ້ນ ແຖວໆຄອງນັ້ນ. ນັ້ນແຫຼະ ຜີປາກກະດິງສອງ ມີແມ່ຍິງມາຂໍເງິນ. ບໍ່? ບຸງຄຸງຂໍກັບເຈົ້າຂອງຕົວຈິງຈິງໆ ເຂົາເຈົ້າຕັບເຈົ້າໂລກ ມັນຍິ້ມ ມັນໃສ່ເສື້ອຊາຍດ່ຽວມາໄງ. ບໍ່ ເຈົ້າບໍ່ໄດ້ຂາຍບໍ່ຕະຫຼາດ? ຜີນັ້ນແຫຼະ ຜີໂຕດຽວນັ້ນແຫຼະ. ມື້ໃດຕະຫຼາດນັດຢູ່ນີ້ ມື້ໃດ ວັນຫຍັງ? ຂ້ອຍບໍ່ໄດ້ມາ ຂ້ອຍກໍມາແຕ່ນັ້ນ ໄຟຂ້ອຍເບິດ ຂ້ອຍມາຊື້ລູກໄຟກໍຄູ່ລະ 10 ນັ້ນນີ້ ຢູ່ພຸ້ນເຂົາຂາຍຄູ່ເກົ້າ ມັນບໍ່ມີໄຟສ່ອງ. ບາດແລ້ວຄັນວ່ານັ້ນ ຂ້ອຍກໍໄດ້ປາ ຂ້ອຍກໍແວ່ໄປ ຂອງຂ້ອຍຍັງບໍ່ໄດ້ໄປ ຂ້ອຍມາຊື້ລູກໄຟເດ້ ລູກໄຟ. ເງິນໝົດແລ້ວ ເງິນຢູ່ຖຽງ ໄປເອົາຢູ່ຖຽງມາເດີ. ຮະ? ແວະໄປຢູ່ຖຽງນາເດີ. ມັນຖຽງນາ ບາງເທື່ອຂ້ອຍກໍໄປທາງນີ້ ຄັນນີ້ໄປພຸ້ນ ນາຂ້ອຍທາງພີ້ກໍມີເດ້ ນາສ່ວນຕົວຢູ່ພຸ້ນພີ້ ທາງບ້ານເຫຼົ່າພີ້ ເພື່ອຂ້ອຍໄປບ້ານໂນນຮັງ. ຄືນາຫຼາຍແທ້? ທາງແອກທາງພີ້ກໍມີເດ້ ພີ້ທາງແອກກໍມີນະ. ບໍ່ ຄືນາຫຼາຍແທ້? ມີໝູ່ຂ້ອຍຢູ່ພີ້ແຮງຄັກເດ້ ແອກຢູ່ພີ້ນະ. ນາຄືຫຼາຍແທ້? ນີ້ມັນເອົາຕົວນີ້ຂ້ອຍຂາຍໄດ້ທາງບ້ານເຫຼົ່າ ທາງຫຍັງ ທາງບ້ານໂນນຮັງ ອ້າວ ໄປທາງບ້ານລານ. ບໍ່? ຂ້ອຍກໍແອກຢູ່ພີ້ອີກ. ຖ້າຂາຍເປັນເສັ້ນ ເສັ້ນເທົ່າໃດ? ແຂ່ງກັບເຈົ້າ ແລ້ວແຕ່ນີ້. ເສັ້ນໜຶ່ງເທົ່າໃດຄັນຂາຍນີ້? ບາງເທື່ອຂ້ອຍຂາຍຖົງໜຶ່ງ ມັດໜຶ່ງພຸ້ນນີ້. ບໍ່ ອັນໜຶ່ງເທົ່າໃດເຈົ້າຂາຍຫະ? ອັນນີ້ນະ ອັນລະລ້ານ 2 ລ້ານນີ້ນະ 2 ລ້ານກີບ ແຕ່ຫຼຸດໃຫ້ກໍ ໂອ້ 10 ພັນ. 10 ພັນມັນບໍ່ໄດ້ ມັນທຳອອກມາຍ່າງແຜ່ນຟ້າ. ອີຫຍັງ ອີຫຍັງເຂົາເຮັດມາແລ້ວແລ້ວ. ນີ້ເໝົາເບິດນີ້ ຂ້ອຍເອົານຳມັນ 50 ເອົານຳ 2 ລ້ານກີບນີ້ ດຽວນີ້ 50 ພັນໄປ. ໂອ້ຍ ແຖມອັນໜຶ່ງໄດ້ຢູ່. ອັນໜຶ່ງ ເວົ້າເອົາໄດ້ກໍພິລຶກພິລ່ຳແທ້. ອັນນີ້ແຫຼະ ອັນໜຶ່ງກໍ 10 ພັນເຮີ້ຍ. ບໍ່ໄດ້ ນີ້ເຫັນບໍ່ນີ້ ໝາກກະສຸນໄທນີ້ ນີ້ທຽບກັບໝາກກະສຸນລາວນີ້. ຂາຍໄດ້ ໄດ້ຂາຍຢູ່ບໍ່ ເຈົ້າເອົາໄປຫະ? ກໍພໍໄດ້ຂາຍຢູ່. ວ່າມື້ໜຶ່ງຈັກອັນ ມື້ໜຶ່ງຈັກເສັ້ນ? ມັນແລ້ວແຕ່ແບບວ່າມັນ ຄົນມີເງິນໝື່ນ ເຮົາຂາຍແບບມີແຕ່ລະບົບແບບແຟນຟ້າ ແບບຜ່ານຟ້າມາແລ້ວ ມັນມີແຕ່ສວຍໆງາມໆ ແບບຢູ່ໃນແຜ່ນດິນນີ້ເຂົາຄວາມຮູ້ຕ່ຳໝົດເລີຍ ເສຍໂງ່ກັນໝົດເລີຍນີ້ ມາຫຼອກກັນເລື້ອຍໆ ແລ້ວແບບຈະເອົາມາຕາຍໂດຍສະເພາະ ເພາະດູແລ້ວ ເພາະລືມຕາຍ ລືມດູຕາຍ ຍັງບໍ່ໄດ້ເຫັນວ່າເຂົາມາເອົາແຕ່ຊື່ອີ່ຕອງບັກລວດ ແບບຊື່ພໍ່ຊື່ແມ່ເຮົານະ ຊື່ພວກຜູ້ຕາມກຸງເທບຕາມຫຍັງນີ້ນະ ເຂົາມາເອົາແຕ່ຊື່ ແລ້ວເຂົາໃສ່ໜ້າກາກຕົວນັ້ນມາໃສ່ຕົວນັ້ນ ແລ້ວເອົາຕົວນັ້ນມາຈູດຕາງ ແລ້ວຕົວນີ້ລະໄປເກີດນະ ແລ້ວເປັນ ນັ້ນແຫຼະ ແລ້ວບໍ່ໄດ້ບອກ ມັນໄດ້ຈາກທີ່ສ່ວນບຸກຄົນເລີຍນີ້ ຖ້າບໍ່ມີລູກສາວລູກຊາຍ ເປັນລູກຊາຍມາ ມັນກໍບໍ່ຖືກຄົນສອງປະເພດ ມັນກໍໄປອີກແບບໜຶ່ງ ກໍຊິອາດຈະບໍ່ໄດ້ຄຸຍກັນຊ້ຳ ຈັ່ງຊີ້ນະ. ບໍ່ ຖ້າບິນໄປພຸ້ນ ມັນຂ້າມກະໂດດຕົວນັ້ນ ຖ້າເກີດເຫດທີ່ອະໄລນະ ທີ່ປະເທດມາເລເຊຍໃກ້ໆ ປະເທດແລກນັ້ນ ຕອນແລກວ່າຈະໄປຕົງຢູ່ໃນປະເທດທີໜຶ່ງທີສອງ ບໍ່ ມັນກໍເລີຍໄປໄມ່ໄດ້ ເພາະມັນແຍ່ງກິນຍາດກັນແດກ ກໍເລີຍເອົາແຄ່ນີ້ພໍ ພໍບໍ່ໃຫ້ຕາຍຕາງ ແລ້ວກໍບໍ່ໃຫ້ຕາຍຕື່ມມາ. ເອົາບໍ່ຜູ້ສາວ? ມາປ້ອງກັນຕາຍ ບໍ່ ຕາຍຕື່ມ. ฉัນຍິນຂ່າວວ່າເອົາເມຍແລ້ວຫວາ? ຮະ? ฉัນຍິນຂ່າວວ່າເຈົ້າເອົາເມຍແລ້ວແມ່ນບໍ່? ເມຍ ເອົາແລ້ວເມຍນະ ໃສເມຍເຈົ້າ? ເມຍ.